ຕ້ອງຖ້າໃຫ້ເຂົາປະກາດຫາຈັ່ງໂຜ່ຫົວອອກມາ, ຕ້ອງຖ້າເຂົາໃຫ້ປະກາດຫາ ຈັ່ງຊັ້ນຈັ່ງຊີ້ ຈັ່ງໂຜ່ຫົວອອກມາຫາຍໂຕຢູ່ໃນເກົາຫຼີ. ຜົມງຶດຄືກັນ ພໍໂຜ່ຫົວອອກມາແລ້ວວ່າ ເປັນຫຍັງຄືບໍ່ຕິດຕໍ່ທາງບ້ານ? ບໍ່ມີເງິນ ເພິ່ນວ່າ. ລາງຄົນວ່າບໍ່ມີເງິນ ບໍ່ຕິດຕໍ່ລູກ ບໍ່ຕິດຕໍ່ພໍ່ ບໍ່ຕິດຕໍ່ແມ່ ຂ້ອຍບໍ່ມີເງິນ. ເຮີ້ຍ ຢູ່ເກົາຫຼີເດ້ນີ້ ບໍ່ໄດ້ເຮັດງານຢູ່ປະເທດຂະເໝນ. ເຈົ້າຢູ່ເກົາຫຼີ ເຈົ້າຊິວ່າບໍ່ມີເງິນເປັນໄປບໍ່ໄດ້. ເຈົ້າຢູ່ເກົາຫຼີເດ້ນີ້ ຄ່າແຮງຂັ້ນຕ່ຳຢູ່ເກົາຫຼີນີ້ 40,000 ລາງຄົນໄດ້ 50,000 60,000 70,000. ເຮັດງານອາລາໄບມື້ໜຶ່ງ 2,000 ກວ່າ. ເຈົ້າເຮັດງານອາລາໄບ 2 ມື້ກໍໄດ້ສົ່ງໃຫ້ລູກໃຫ້ເຕົ້າໃຫ້ພໍ່ໃຫ້ແມ່ແລ້ວ. ຕ້ອງຖ້າໃຫ້ເຂົາປະກາດຈັ່ງໂຜ່ຫົວອອກມາ. ບາງຄົນພໍໂຜ່ຫົວອອກມາແລ້ວ ເປັນຫຍັງຄືບໍ່ຕິດຕໍ່ພໍ່ ບໍ່ຕິດຕໍ່ແມ່ ຖ້າໃຫ້ເຂົາປະກາດຫາ ວ່າພໍ່ແມ່ຂໍເງິນດູວ່າຊັ້ນ. ຫ້ວຍ ມາຊ່າງວ່າແທ້ບາດນີ້. ເຈົ້າມາເຮັດງານເກົາຫຼີ ພໍ່ແມ່ບໍ່ຂໍເງິນເຈົ້າ ຊິໄປຂໍເງິນສຸນັກທາງໃດລະ? ຖາມແດ່ ຊິບໍ່ໃຫ້ຂໍເງິນເຈົ້າ ຊິໃຫ້ໄປຂໍເງິນສຸນັກທາງໃດ? ຂ້ອຍຖາມແດ່. ເຈົ້າມາເຮັດງານເກົາຫຼີເນາະ ເງິນເດືອນຫຼາຍເນາະ ເງິນເດືອນ 40,000 50,000 60,000 ລາງຄົນ